እት ረዩም ወቅሩብ ነገኩም ቴሌቪዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እሊ እንዴ አትሌና፣ ለእግል ዮም ምሴ ዱሉይ ለሀለ አክባር እንቀድምልኩም። አክባር ለቀርእ እግልኩም መሐመድ ጅምዐ መሐመድ ዑመር አነ። ከሰልፍ ለዐባይ አርእሱ። እት ምዴርየት ፎሮ ዲብ ግናሬብ በሐር ዕጨይ መንግሩብ ልሸትል ህላ። እት ምዴርየት አቁርደት ዲብ አደቀቦት ወመሻረከት ፈዛዐት አንሳር ለረከዘ ህድግ ገአ። እት አቅሊም ምግብ መደት ሰለስ ወሬሕ ሽቅል ፍልም ወብዕድ ምህነት ለደርሰው ሸባባት ደሐረው። ትርክ ዲብ ሶርያ እበ ወዴቱ ለክፍ 19 ምን ዐሳክር ሶርያ ቀትለት። ብሪጣንያ ዲብ ምውዳቅ ጸሓይ አፍሪቅያ ዐሳክር ክምሰል ተትፈርር አተመረት። ሐዲስ ርኢስ ውዘራእ ዒራቅ ሰዳይት በርለማን ክምሰል ሐግላ ሰልጠቱ ትጋረፈ። እት ምዴርየት ፎሮ ደዋይሕ አፍታ ዲብ በህለ ግናሬብ በሐር ዕጨይ ማንግሩቭ በህለ ሾረት ልትሸተል ህላ። መስኡል ፈርዕ ውዛረት ርዝቅ በሐር ዲባ ምዴርየት አሰይድ ሳልሕ ጸዕዳ እግል ኤሬና ዲባ ሀበያ ሐብሬ፣ ሀደፍለ እብ አንፋር ብሑስ ወድራሳት ውዛረት ርዝቅ በሐር ዲብ ልትመራሕ ልሰርገል ለሀላ በርናምጅ ምን መሸርሻር ትርበት ወክስሕ ድባል ለከሬ ወብዝሔ መክሉቅ ለረሽድ ክምሰልቱ ሐብረ። እት ውዛረት ርዝቅ በሐር ነፈር ውሕደት መሽሮዕ ብሑስ ወመታብዐት ዕጨይ ማንግሩቭ ሻብ ሳምኤል ሀብታይ፣ ለበርናምጅ አተላላይ ናይላ ዲብ ሰነት 2013 ለአንበተ መሽሮዕ ክምሰልቱ እንዴ ሸርሐ፣ እብ ሸዐብ ትትርኤ ለህሌት መሻረከት ዛይደት ሐመደ። ዕጨይ ማንግሩቭ እግል መትፋራይ ወመስከብ ዓሳ፣ ዳፍዖት ወመሸርሻር ትርበት ወብዕድ ሰበት ነፍዕ፣ ድራሰት እንዴ ገአት ዲብ ኩሉ ጀዛይር ወግንራሪብ በሐር አቅሊም ቅብለት በሐር ቀያሕ እብ ኬዋ ሸዐብ ክምሰል ልሸተል እግል ልግባእ በርናምጅ ክምሰል ሀለ ተአመረ። እት ምዴርየት አቁርደት ዲብ አደቀቦት አንሳት ዲብ ኩሉ መጃላት መሻረከት ወፈዛዐት አንሳት ዲበ ክምሰልሁመ አደቀቦት መቅደረተን ለረከዘ ህድግ ገአ። እተ ምስል አንሳት ሸቃለ ሕኩመት ወደረሰ መዳርስ ካልአይት ደረጀት ምዴርየት አቁርደት ለገአ ህድግ መስኡለት መሕበር ወጠን አዋልድ አንሳት ኤረትርያ ዲበ ምዴርየት አሰይደ ዓፍየት ሳልሕ፣ መቅደረት አንሳት እግል ትዕቤ ለአግደ ዓምል ተዕሊም ወመሻረከት እት መሕበር ክምሰልቱ ሐበረት። ስክርቴርየት ለፈሬዕ አሰይደ ሐሲነ ዑመር እብ ጀህታ፣ ታሪክ ወዶር መሻረከት ኤረትርያይት አንሳት ዲብ ግድለ ሕርየት፣ ሕሽመት ስያደት ወብነ ወጠን ሐቆ ለሸርሐት ለትረከበት ዐውቴ እግል ትትሐፈዝ ወዲብ አጅያል እግል ትትዐዴ፣ መሕበር አውለውየት እንዴ ሀበዩ ከድም ክምሰል ሀለ አብርሀት። ምሽርከት ዲብ ሀበያሁ ረአይ ክእኒ ለመስል አትፋዝዖት ወህድግ እግል ለአተላሌ አንሳት ረሐን እግል ለቅደረ ህዬ ተእሂላት ምህነት ወበክት ብዕድ እግል ልትሀየበን ትፋነያ። እት ምዴርየት ጸሮና ዲብ ፈዓልየት በራምጅ ዐማር ወዶሩ ዲብ መአሰሳት ሕኩመት ዲብ ሰርጎሉ ለረከዘ ህድግ ሸዐብ ወእዳረት ገአ። ሙዲር ለምዴርየት አሰይድ ኢዮብ ተስፈሚካኤል ምስል ስካን እዳረት ደዋዬሕ ሐዲስ ዐዲ ወአክራን ወመስሐል አክራን ዲበ ወደዩ ህድግ ባይአመ ለህሌነ መርሐለት ሐዳስ ክም ካልቃቱ ለህሌት አብካት ተሐድያት ክምሰልባ እንዴ ሐበራ፣ ዶሮ መሻረከት ወፈዛዐት መዓያ ወመዓወነት ጀሃት ሕኩመት እግል ሊዚድ ክምሰል ወጅብ አትፋቀደ። ሰይድ ኢዮብ እንዴ አትላ፣ ከራብ ዕጨይ እግል ትትሀወን፣ ሸዐብ ድዋሩ ዋጅብ እግል ልዕቀብ፣ አተላላይ ዲብ ድዋሩ ለአዳላ መአሰሳት ከደማት እጅትማዕያት እግል ለአድምን መስኡልየቱ እግል ልርፋዕ፣ ዋልዴን ህዬ ሓለት አጀኒቶም ምን ቅሩብ እግል ልታብዖ፣ ከብቴ ለአለቡ ጠባይዕ ህዬ ድዱ እግል ልብጠሮ ትፋነ። እተ እጅትማዕ ሓለት ሐርስ እተይ እግል ልዕቤ ወዓፍየት ንዋይ እግል ትትሐፈዝ እግል ልግበእ ለወጅበ ጅህድ፣ እተ ክምሰልሁመ ንዛም ወአክላቅያት እግል ልሰብብ ወጀራይም እግል ልትከረዕ ለገብእ ወራታት ለከስስ ተውዴሕ እብ ለከስሶም ጀሃት ተሀየበ። ስካን እብ ጀህቶም፣ መሕገዝ ማይ ሲቶ እግል ልትባሰር እግሉ፣ ምን መቅደረቶም ወለገብእ አሳነዮት አግቡይ እግል ልስኔ ሰዳይት እግል ትግበእ እግሎም ወዘርእ ወጂብ እግል ልዳሌ ወእግል ልትሀየቦም ጠልበው። ዲብ አቅሊም ምግብ መደት ሰለስ ወሬሕ ናይ ስወር ተእሂል ወወራታት ሸቅል ፍልም ወብዕድ ምስሉ ለገይስ ምህነት ለደርሰው ሸቃለ ሸባባት ዲብ ዮም 20 ፈብራይር ደሐረው። ለፍዕል ወነዘር ለደርሰው ምን ስዕ ጀሃት፣ ሕኩመት፣ ጀብሀት ወመሕበር ለመጸው አርበዕ ሻብ እበ ደርሰው ምህነት ዲብ አካን ሽቅሎም ክምሰል ከድሞ ተአምረ። ዲብ አጋት ዓደት መድሐራት ለደሐረው ለእሉ ከስበው አምር እግል ምሸረከት ቀደመው። ረኢስ መሕበር ወጠን ሸባብ ወደረሰ ኤረትርያ ሰይድ ሳልሕ አሕመድዲን ዲብ አስመዐ ከሊመት፣ ለደርሰው ለአርአው መትሐሳር ወንየት እንዴ ሐመዳ፣ መሕበር እሊ ለመስል ተእሂላት እብ ፋሐት ገበይ እግል አተላልዮ ክምሰልቱ ሐበረ። እት አቅሊም ምግብ እዳረት ደዋዬሕ ጸሎት ዲብ ዮም 1 ማርስ እግል ዝያድ 800 ስካን ዲብ ሀወኖት ጀራይም ወብቆት ለረከዘ መሓደራት ተሀይበ። ቃይድ ሳብዓይ መርከዝ ፖሊስ ካፕቴን መርየም ጣሂር፣ ዲብ ቃኑን ጀራይም መደኒ፣ ሀደፍ ወመሃም ፖሊስ፣ ዶር ሸዐብ ዲብ ዳፍዖት ጀራይም ፍድሐት ሙጅርሚን ለረከዘ ሸርሕ ሀበት። ካፕቴን መርየም ዲብ ባካት ለልትርኤ ጀራይም ሐቆለ ሸርሐት፣ ዲብ ፍድሐት ሙጅርሚን ዶር ምጅተማዕ እግል ኢዚድ አትፋቀደት። ሙሸርከት እብ ጀህቶም ክእኒ ለመስል መሓደራት እግል አተላሌ ተሐሰበው። ሓይሳም ወሓይሳት መጣበላትና ለእግል ታብዕ ላልኩም አክባር ዐድ ቱ፣ ሐቆለ ሐጫር መትዐደይት አክባር ካርጅ መታብዐትኩም እንሴ። ሐቴ ማርስ ዲብ ሶርያ እበ ወዴቱ ለክፍ ምን ለውሕደ 19 ዐስከሪ ሶርያ ክምሰል ቀተለው ተሐበረ። እምብል ዴሽ ትርክ ክልኤ ጣይረት ሐርብ ሶርያ ክምሰል አውደቀው ሸርሐ ለው። ትርክ እሊ ህጁም እሊ ለወዴት ዲብ ዴሽ ሕኩመት ሱርያ ዲብ ዮም 27 ፈብራይር ዲብ አቅሊም እድልብ እበ ወደዩ ለክፍ ጣይራት 34 ዐስከሪ ሐቆለ ከስረት ቱ። ልክን ዲንቱ ትርክ ዲብ ሶርያ ትነሳ ለህሌት ምስዳር ዐስከርየት እበ ፈይሐት ገበይ እግል ተአተላሌ ክምሰል ተሸሬሕ ሰበት ህሌት፣ ፍንጌ ክልኤ ለደውለት ክሉቅ ለሀለ መሻክል ዐስከርየት ዲብ ሐርብ ክሱት እግል ኢለአተጅህ ፈርሀት ክምሰል ህሌት መሐልሊን ዐስከርየት ለሐብሮ። ሕኩመት ሱርያ እብ ምስምሰ አምን እብ ክጡጥ ጀው ቅብለት ምውዳቅ ጸሓይ ዐደ ለገብእ ሰፈርያት ክምሰል መንዐት፣ ዲብ ዮም 29 ፈብራይር ዲብ አፍገሮት ሸሬሕ ክምሰል ሐበረት ልትአመር። እበ ክጡጥ ጀው ዲበ ተሐረከያ ጣይራት ልግበእ ወአዳም ለአለበን ጣይራት ዐይን ምስዳር እግል ትንሳእ ክምሰልቱ ዴሽ ሕኩመት ሱርያ ለሐዝር ህለ። ለተሕዚር እሊ ዲበ ዲብ ዴሽ ሕኩመት ሱርያ ለክፍ ወዴ ለህሌት ትርክ ለአመመ ክምሰልቱ ለባካት ምን ቅሩብ ለደሉ መሐልሊን ለአክዶ። መጦር ሕኩመት ሱርያ ባጥረት ለህሌት ሩስያ እብ ጀሀታ ዲብ መዐስከራት ለትገብእ ሐረከት ጣይራት ዐይን ዝያድ ክምሰል ህሌት፣ ብዝሓት ምነን ህዬ እንዴ ዘብጠት ክምሰል አውደቀተን ሸሬሕ ዲብ ህሌት፣ ዲብ አህዳፍ ዲብ ሶርያ ህዬ እብ ጣይራት ዐይን ህጁማት ወዴ ክምሰል ህሌትመ ተሐብር። ብሪጣንያ ዲብ ምውዳቅ ጸሓይ አፍሪቅያ ዐሳክር ክምሰል ተአትፈርር ሐበረት። ብሪጣንያ ግድለ ድድ እርሃብ ዲበ መንጠቀት ምውዳቅ ጸሓይ አፍሪቅያ ለትወድየ ሐረከት ዐስከርየት እግል ተአደቅቦ ክምሰል ቱ ተአትአምር። ለዐድ ምን ወክድ ዲብ ወክድ ዲብ ተድሪብ ለሸቁ ዐሳክር ነዲ ክምሰል ጸንሐት ዲብ ልትአመር፣ ዲብ እለ ሰነት እለ ሐድ 250 ዐስከሪ ሳብታም ዲብ ማሊ እግል ተአትፈርር ክምሰል ቱ ትሸርሕ ህሌት። ዲብ መንጠቀት ምውዳቅ ጸሓይ አፍሪቅያ ሱዱፍ ላለ ኢመስኩበት አምን አጊድ ሐቆለ ኢተሀዋና መሻክሉ እግል ሊዚድ ክምሰል ቀድር ለተሐብር ብሪጣንያ፣ ድድ እርሃብይን እግል ትናድል ዲበ መንጠቀት ለገብእ ወራራት ዶራ እግል ትቀድም ክምሰል ቱ ሕብርት ህሌት። ምናተ እሊ ብሪጣንያ ትነሰእ ለህሌት መሃም ዐስከርየት ሓለት ምውዳቅ ጸሓይ አፍሪቅያ እግል ተአስኔ አው እግል ተህውን ክምሰል ኢትቀድር ሰብ መቅደረት ወምኤምረት ዐስከርየት ለሐብር ህለው። እተ መንጠቀት እብ ዓመት ማሌ ህዬ እብ ፍንቲት ፍሩር ለሀለ ዴሽ ሕፍዝ ሰላም አስክ እለ ለቀደመዩ ዶር ክምሰል አለቡ ልትሀደግ። ርኢስ ውዘራእ ዕራቅ ሐዲስ እንዴ ገአ ለሸየመ መሐመድ ተውፊቅ ዐላዊ እብ ምራዱ ምን ሰልጠቱ ክምሰል ትከረዐ ተአመረ። እትለ ምስዳር ለነስአ መጅልስ ዕራቅ ለህቱ አሰሳይ ሕኩመት ሐዳስ ሰበት ኢሳደቀ ዲብ ዮም 1 ማርስ ምን ሰልጠቱ ትከረዐ። ገሌ አሕዛብ ሲያሰት ዕራቅ እግል አሳንዮት እቅትሳድ ዱልያት ክምሰል ኢኮን ለሐበረ ተውፊቅ ዐላዊ፣ ዲብ ክእኒ ለመስል ቴለል እግል ልሽቄ ክምሰል ኢለሐዜ እግል ረኢስ ለዐድ አከደ እግሉ። እብሊ ዲብ ዕራቅ ሱዱፍ ለጸንሐ መሻክል ሲያሰት እግል ኢልትኬለም ለሓለት ምን ቅሩብ ለአታብዖ ጀሃት ፈርሀቶም ሸርሐ ህለው። ምን መንበት ወርሕ ኦክቶበር ሰነት 2019 ዲብ ዕራቅ እበ ትከለቀ ነዓር ሸዐብ፣ ርኢስ ውዘራእ ለዐለ ዓድል ዐብዱልማህዲ ምን ሰልጠቱ ክምሰል ከረ፣ መሐመድ ተውፊቅ ዐላዊ ህዬ ዲብ አካኑ ክምሰል ሸየመ ተቃሪር ለአክዶ። ርኢስ ዕራቅ በርሀም ሳልሕ ዲብ አካን ተውፊቅ ዐላዊ ለሸቄ ርኢስ ውዘራእ ሐዲስ ዲብ ቀበት ክልኤ ሳምን እግል ልሸይም ክምሰልቱመ ልትሸረሕ። እሊ ክእኒ ዲብ እንቱ፣ ማሌ 1 ማርስ ዲብ መዲነት ባግዳድ ዲብ ባካት አልመንጠቀ አልከድራ ህጁም ሰዋሪክ ገብአ። ለህጁም ዲበ ባካት ለሀለያ ሰፋራት ድወል ምውዳቅ ጸሓይ ለአመመ እግል ልግበእ ክምሰል ቀድርመ ልትሀደግ። ዒራቅይን ዲብ ዐዶም ለገብእ መጣጣታይ ካርጅ ልትቃወሞ ክምሰል ጸንሐውመ ልትፈቀድ። ሓይሳም ወሓይሳት መጣብላትና አክባር ዲእለ ተመ። ሰላመት ንትርኤ።